ትረይዎ ቅሩብ ነገኩም ቴሌቪዝዮን ኤርትርያ ታበለ ሌኩም ሓይሳም ወሓይሳት መጣበላትና። አሰላሙ ዓለይኩም። ምን እንነት ሌና እግልዮም ምስ የድሎ ላል አክባር ንቀድምልኩም። አክባር ለቀርብልኩም መሐመድ ጅመ መሐመድ አመራና ካሰልፍ ላዕባይ ርእሱ። እግል በሐር ቀያሕ ለልትጋነዳ ድወል ዝያድ እስትራትጅየት ወአህምየት ክምሰል በሸርሐ። ዲብ ሳዋ ሰሚናር ዲብ ወዲ ሰዓታት ወህውየት ገብአ። እት ዐንሰበ ዳፍዖ ሰር እቲ ጨይ ሕመር እግል ልትከደም እግሉ ሊካ ገአት። ኢራን እዳረት ትራምፕ ዲብ ስዑድያ ወኢማራት ዴሽ እግል ትንዳል አፍገረቱ ስታተት ዐገበት። ሕኩመት ተንዛንያ ሕማም ኢቦላ እግል ልትመክራ ክምሰል ቃድር አከደት። ቬኔዙዌላ እግል ሐሽም ሙሰላሕ ፋርክ ሰዳይት ወዴ ክምሰል ህሌት ኮሎምቢያ ሸኬ። በሐር ቀያሕ አግደ እስትራትጅያይ ገበይ እዲነ ሰበት ገብአት ቀድየት መስኩበተ አርእስ መንጠቀት ወዐለም ቱ። እግለ ቤለ በሐር ለልትጋነደ ድወል ህዬ ዝያድ አህምየት በ። ምስል አህምየት እስትራትጅየት በሐር ቀያሕ ለትፈናተ ናይ መንጠቀት ወዐለም መትመሃጽ ለቀድየት ከባደተ እምርተ። እግል ዳይመት መስኩበት ናይ እሊ እድንያይ ኻጥ ዶር ድወል ግንራሪብ ምህም ወበዲል ለአለቡ ቱ። ለተአደምዕ ቅወት ክምክምት ክልቀት ህዬ፣ ምስል ዋድሐት እስትራትጅየት ወትልም ወወቅት ወአርዛቅ ለጠልብ፣ እት ለትፈናተ አውካድ ገብእ ለዐለ ተሐሩካት እብ ፍንቱይ ዲብ እሊ ለሐልፋ ሰነብት፣ እብ ገሌ ድወል በሐር ቀያሕ ዲብ ጅዳ ለገአ ናይ ሕበር መትላማድ ህዬ እግለ ሀደፍ ለአመማ ቱ። መባጥር ወረአይ ኤረትርያ ዲብ እሊ ናይ ሕበር ሀደፍ፣ እት አብሪል 21 ወ22 ናይ እለ ሰነት ዲብ ጅዳ ስዑድያ ለገአ ናይ መንጠቀት ወዐላ ትወድሐ። እግል አትፋቃድ አሳስ መብደእ ኤረትርያ ዲብ አግቡይ ጽብጠት ሰላም ወመስኩበት በሐር ቀያሕ እሊ ለተሌ ቱ። ሓድረት ሓለት በሐር ቀያሕ እብ ኩሉ እትጅሃ ጌመሞት። እግል ልትአከድ ለለአትሐዜ አህዳፍ ወድሖት፣ ፈርሀት ወሰላም፣ እተ ክምስልሀ መስኩበት ዲብ በሐር ቀያሕ እብ ዛሂር ፈረጎት ዲብ ሀደፍ ብሹል ለትትነሰእ እስትራትጅየት እግል ትሰተት። መትመጦሪ ህዬ አሆታይ ጃንብ ፈርሀት መዳፍዐት ወአሌለዮት እስትራትጅያይ እግል ተህሌ እግሉ፣ እግል ክልኢቱ እስትራትጅየት እንዴ ከምከመ ፈዓሊ እግል ልግበእ ለቀድር ተፋሲል ስታት እግል ልግበእ። ናይ ፈዓልየት አልያት ሀለዮት ዋዲ አርዛቅ አትፋዝዖት ውድየት ኩሉ ለገብእ ነዘሞት እድንያይ ቃኑን ክምሰል ጸበጥ አከዶት። ክለን ለከስሰን ድወል ናይ እለን ኖሰን ባቅዕ አጅህዘት ድፋዕ ወበሐር ቀያሕ እምበል በዲል ክምሰል በንያሁ ውድየት። በራ ምን መቅደረት ከርስ ላቱ፣ እብ ናይ ሕበር መቅደረት ክምሰል ተምም እግል ልግባእ፣ ኩለን ለከስሰን ድወል ዝያድ መቅደረተን ላቱ አው ናይ ካርጅ ሰዳይት እተ ለለአትሐዝያ ድዩ መሃም አው ህዬ አህዳፍ እብ ሕበር ለለአተፈቀ ድዩ ናይ ተዓውን አርደት ቃኑንየት እንዴ ከልቀያ እግል ልሽቀያ። እሊ ኩሉ ዝኩር ለሀላ ንቃጥ እብ ምህነት ሕፍዝ ለትወዴ እቱ ጅሀት አሰሶት። ውዛረት እዕላም፣ 23 ሰብተምበር 2019። ምን መፈወድየት ዓዳት ወርያደት ኤረትርያ ዶክተር ጸጋይ መዲን እግል ደረሰ 33ይት ደውረት ክድመት ወጠን ሙደረሲን መድረሰት ዋርሳይ ከአሎ ወአንፋር መርከዝ ተአሂል ምህነት እት ውርስ ዓዳት ወሀውየት ዲብ ለረከዘ ሰሚናር ሀበ። እተ ዲብ ዮም 21 ወ22 ሰብተምበር ለገአ ሰሚናር ዶክተር ጸጋይ ሰዋልፍ፣ አሳር፣ አራእ፣ ዐቂደት፣ አዕያድ፣ ቀዋኒን ወብዕድ ዕላመት ሀውየት ዓዳት ኦሮ ምጅተማዕ ክምሰልቱ ሸርሐ። መዳፍዐት ወመሓረበት ዓዳት ኤረትርያ ሰበት ገአ ክፋል ሀውየት ክምሰልቱ ለቤላ ዶክተር ጸጋይ፣ ለትፈናተ ድወል ለልትነሰእ ውርስ ዓዳት እግል ለአቅብል ወሱግ ጅህድ ክምሰል ጠልብ ዲብ ሸሬሕ፣ ሀውያትና፣ ዓዳትና ወታሪክና እግል ልትሐምረግ ለገብእ ጀርቤታት ክል መዋጥን እብ ፈዛዐት እግል ልጋብሆ ትፋና። ቃይድ መርከዝ ተአሂል ምህነት ክድመት ወጠን ኮሎኔል ደበሳይ ግዴ እብ ተረቱ፣ ኤረትርያ እብ ውርስ ዓዳት ወታሪክ ርዝቅት ሰበት ተ፣ እሊ እግል ልትሐፈዝ ፈዛዐት ምህም ሰበት ገአ፣ መዋጥኒን እብ ዓመት ሸባባት ህዬ እብ ፍንቱይ ሕሱራም እግል ልግበእ ትፋና። ሙሸሪከት ህዬ ውርስ ዓዳት መትሐሳር እግል ልትሄቡ፣ ፍንቱይ ለቡ ውርስ ዓዳት ወታሪክ ዲብ እድንያይ ስጅል እግል ለህሌ እብ መሰባል እግል ልትከደም፣ ታሪክ ወዓዳት ዲብ ደረጀት እብትዳእየት ናይ አካዳምየት እግል ልእቴ ለልብል ወብዕድ አራእ ቀደመው። ሐድ 3000 ሰነት ዕምር እግል ልጽናሕ ክምሰል ቀድር ለልትሀደግ እቡ፣ ዲብ ዐድነ ምነ ሀላ ጨይ ገዲም፣ ሕመር አው ድሌብ፣ ዲብ አዳም፣ ድዋር ወአንዋይ ለቡ አህምየት ዲብ ወግም እንዴ አተ፣ ተህንጦጥል እቱ ለህሌት ብቆት ሰሬት እግል ትንገፍ ምስዳር እግል ትትነሰእ ሊከት ቀደመት። እሊ ዲብ ለትፈናተ አውካድ ስርት ለሀለ ዕጨይ እግል ልትሐፈዝ ወክዱ ክምሰልቱ መስኡል ፈርዕ በዓል መዝ ዕጨይ ወሐይዋናት ከደን አቅሊም ዐንሰበ ሐበረ። አሰይድ ከሰተ ተስፋጽዮን እግል ኤሬና ዲብ ሀበየ ሐብሬ፣ ድሌብ አው ህዬ ሕመር እምበላ ዲብ ሕፍዘት ማይ ወትርበት ለቡቱ ዶር እግል አዳም ወንዋይ እግል ናብራ፣ ዓዳት፣ አድውየት ወዐፍሽት እብላ ከድም ክፍፍል ክምሰልቡ ዲብ ሸሬሕ ሕፍዘቱ ምህም ክምሰልቱ አትአመረ። ድሌብ ዲብ አቅሊም ዐንሰበ ምዴርየት ከረን፣ ሐጋት፣ ሀበሮ፣ ገለብ፣ አስማጥ ወክፋል ዔላ በርዕድ ክምሰል ልትረከብ ለአበረ ዕጨይ እብ ብዕድ እግል ልትበደል ምስዳር ሰበት ኢትነስአት ለዕጨይ ዲብ ስርት መጽእ ክምሰል ሀላመ አትአመረ። ስካን ወዐቅቢት ዕጨይ እብ ተረቶም ዲብ ድዋራቶም ለሀለ ዕጨይ ድሌብ እግል ልትሐፈዝ መትሐሳር እንዴ ተህየበዩ ክምሰል ልሸቀብ ሸርሐው። ድሌብ ኦሮ ምነ ብቆት ሰሪት ለህንጦጦል ዲብ ለሀለ 55 ጅንስ ዕጨይ ዐድና ክምሰልቱ፣ እት አዋጅ ሕፍዘት ወዐማር ዕጨይ ወሐይዋናት ከደን ዕልብ 155 ፋስል 2006 ሽርሕ ሀላ። እት ምዴርየት ጋለ ነፍሒ እዳረት ደባይ ዳዕሮ ጳውሎስ ለህሌት መድረሰት እብትዳእየት ስካና በወደዉ ዶር እብ 1,400,000 ናቅፋ ቆረፍ ሐዲስ ሰበት ሸቃግላ ዲብ ምግባይት ደረጀት ተዐዴት። ዮም 22 ሰብተምበር ዲብ በገአት መናሰበት ሙዲር ለመድረሰት መምህር አንጎሶም አለም ዲብ አስመዐ ከሊመት፣ ሸዕብ እበ ናስአ መባደረት ዮም በርናምጅ ደሪስ ወአድረሶት ለለህይብ ክል ምኑካ አርበዕ ቆረፍ ለቡ ክል አሕዳይስ መባኒ ዱሉይ ክምሰል ሀላ ዲብ ለሐብር፣ አርበዕ ቆረፍ ለቡ ወሱክ መብና ህዬ አሳስ ጋብእ እግሉ ክምሰል ሀላ ሸርሐ። ምን ሐረስ እሌ ድራሰት ምግባይት ደረጀት እግል ለአተላሉ ዲብ ሰምበል ወዐዲ ጓዕዳት ገይሶ ለዐለው ደረሰ ዐዶታት ዳዕሮ ጳውሎስ ወምስጋድ መጋድዖም ክምሰል ረሀ እግሎም ተሐበረ። ሙዲር ምዴርየት ጋለ ነፍሒ አሰይድ መሓሪ ዮሃንስ እብ ተረቱ ስካን እዳረት ደባይ ዳዕሮ ጳውሎስ ለአናስአወ መባደረት ዲብ ለሐምድ እሊ ህዬ ተአምርተ ናይላ ዋልዴን እግል ዐቦት አጀኒቶም ለቡቱ ርእየት ለወዴሕ ክምሰልቱ አከደ። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ህዬ፣ ለእብ ደረጀት መዕያ ለትነሰአት መባደረት እሻረት ናይላ ትትርኤ ለህሌት ፈዛዐት ወፈሀም ክምሰልቱ ዲብ ሸሬሕ፣ ጠለባት አላት ናይላ ትበነ መባኒ ሐዲስ እግል ወጀዶት ውዛረት ተዕሊም ሰዳይት ክምሰል ወዴ ገለድ በአ። ጃልየት ኤሪትርይን ስካን ሚኒሶታ አሜሪካ ዐውል 45,000 ዶላር አላት ሕክምና እግል ውዛረት ዓፍየት እብ ሰዳይት ሀበው። ለተበረዓት 84 ዐራት፣ 140 መርሰበት፣ 120 ምላየት፣ 120 ልባስ ሐማይም ወብዕድ ክምሰል ሸምል ተአመረ። እት ወጠንያይት ሀይአት አድውየት ወአላት ሕክምና ኤሪትርያ መስኡል ዝቤ ወወዝዖት አሰይድ ዮሴፍ ባህልቢ እግል ኤሬና ዲብ ሀበያ ሐብሬ፣ ስካን ሚኒሶታ ለነስአው መባደረት ዲብ ለሐምድ፣ ለእብ ሰዳይት ረከበ ሓጃት ዲብ ኩሉ አቃሊም ለልትረከብ መራክዝ ዓፍየት እግል ልትወዘዕ ክምሰልቱመ አትአመረ። ሙጅተማዕ ዲብ ክል መአሰሳት ወሸዋርዕ ለልትዘቤ ደማኑ ለኢተአከደ ሐሊብ ሐ ምን መትነፍዖት እግል ልትጀመል ቅስም ቃኑን ወመራቀበት ፋብሪካት ሐሊብ አስመረ ትላኬት። እብ መስኡልየት ለኢገይሶ ቱጃር ወሐረስቶት ዓፍየቱ ለኢተአከደ ሐሊብ ለህቱ ሰብቦ ደረር መትሐሳር እንዴ ኢለህይቦ ለአዘቡ ክምሰል ህለው ለሸርሐው አንፋር ለቅስም፣ ለኢትመርመረ ሐሊብ ምን ንዋይ ዲብ አዳም ሕማማት ሰበት ለዓዴ እግል አትካሮም ትላከው። ርኢስ ለፋብሪከት ቀሺ አማንኤል ተስፋይ ወሞቅርሓይ ናይለ ፋብሪከት አሰይድ ወልደ ዑቅበስላሴ እብ ተረቶም ለመአሰሰት ደዓም እት ክል ዓመት አስክ 12,000 ሊትር ሐሊብ ምን ሐረስቶት እንዴ ትከበተት ዲብ መትነፍዐት ተአዘበ ክምሰል ዐለት ዲብ ዘክር፣ ምስለ ሳደፋ መጋድዕ ደቢብ ፕላስቲክ ዲብ 70,000 ሊትር ክምሰል ትከሬት ሐበረ። ለናይ ዶሉ መጋድዕት ሕሉል ሻፍግ እግል ልትባሰር እግሉመ አትፋቀደ። እተ መአሰሰት ሐሊብ ለለአዘቡ ሐረስቶት እብ ተረቶም ዲብ መሕበር እንዴ ትከምከመው ሸቅየት ዝያድ መካስብ ክምሰልቡ ዲብ ሸርሖ፣ እበ መአሰሰት ለልትሀየብ ጎማት ጠለባት ዘባይን እግል ለአትምሞ ክምሰል ከድሞመ ሐበረው። ሐሊብ ርዙቅ ጽበጥ ምንመ ቡ፣ ዓፍየቱ ምንመ ኢትትአከድ መደረቱ ዐባይ ክምሰልተ ለምኤምረት ለሐብሮ። እት አግረዕ ምዴርየት ናቅፋ ለልትረከብ መርከዝ ዓፍየት እግል ዐመሲ ምን ቅሩብ ቴለል ዓፍየተን እግል ልታብዕ ዶር ዐቢ ለአገዴ ክምሰል ሀለ ስካነ ሸርሐው። ለመርከዝ ዓፍየት ማጥማጦራ ህይቦ ለሀለ ከደማት ፈሀም ምጅተማዕ ዲብ ዘመናይ ሕክምና እግል ወቀሎትመ መሓደራት ክምሰል ልትነዘም ለሐበረ ሃይበት ለአርአይ፣ ከም ፍገሪት ዛሂረት ሕማም ወዲብ መደት ዕምስና ወሕርስ ሳድፍ ለዐለት ሞት እም ወዓሉቅ ዲብ ነቀስ ክምሰል መጸት ወደሐው። እግል ዝያድ ደማን ሄኒ ዲብ መርከዝ ዓፍየት ዐመሲ ለልዓርፈ ዲብ አካን እግል ትሸቄመ አትፋቀደው። እት መርከዝ ዓፍየት ለትፈረጃየ እማት እብ ተረተን አጀኒተን ዲብ ወክዱ ፍድኢት ረክቦ ሰበት ህለው ዓፍየቶም ደማን ክምሰል ረክበት ዲብ ሸርሐ እብ ምእምረት ዓፍየት ለትገብእ እግለን መርዒት ሐምዴሀን ቀደመየ። ሓይሳም ወሓይሳት መጣብላትና ለእግሉ ትታብዕ ዐልኩም አክባር አተ ሐቆለ ሐጫር መትዓደይት ዲብ አክባር ካርጅ መታብዐትኩም እንሴ። ኢራን፣ እዳረት ርኢስ ዶናልድ ትራምፕ ዲብ ስዑድያ ወኢማራት ዴሽ እግል ትንዳእ ለአፍገረቱ ስታት እብ ደቅብ ዓረደቱ። ለስታት እግል ከሊጅ ዐረብ ዲብ ሸፍ ለዋለ ክምሰልቱ ለሐበረ ርኢስ ሐሰን ሮሓኒ፣ አሜሪካ እግል ለስታት እግል ተአትካርሞ ዲብ ዮም 22 ሰብተምበር ትላካ። ኢራን ምን ቅዋት ካርጅ እግል ልጅሬ ለአትቀድር ፈርሀት መስኩበት እግል ጋብሆት መቅደረት ዐስከርየት ተአደቅብ ክምሰል ጸንሐትመ እት ተሐብር ጸንሐት ተ። መክተብ ውዛረት ድፋዕ አሜሪካ ሐቆለ ዲብ መርከዝ ፒትሮል አራምኮ ናይ ስዑድያ ለጀረ ህጁም ዐዱ ዴሽ እግል ትፈርር ክምሰልቱ እት ተሐብር አስመነ። እምበል ለመክተብ መጥመጥወርለ ዴሽ አስላሕ እግል ልንዳእ ክምሰል ቀድርመ ወግም ህለ። ሕኩመት ተንዛንያ እብ ክሱስ ሕማም ኢቦላ ሸክ ለገአት ዲቦም መዋጥኒና ሐብሬ ታመት እግል ተሀብ ምን ኢሰምሐት ለሕማም እግል ልትመክራ ክምሰል ቀድር እድንያይት መነዘመት ዓፍየት አተመረት። ለመነዘመት ዲበ ሸርሐ፣ ሕኩመት ተንዛንያ ለሕማም እግል ራቀቦት ለገብእ ጅህድ ሐብሬ እግል ተሀብ ትትላከ ህሌት። ምናተ ሕኩመት ተንዛንያ ዲብ ዮም 21 ሰብተምበር ዲብ አፍገረቱ ሸሬሕ፣ አስክ እለ ዛሂረት ናይለ ሕማም ኢቦላ ክምሰል ኢሰጀለት ተ ለተሐብር። ሰነት እድውር ለሀለ ሕማም ኢቦላ ዲብ ኮንጎ፣ ምፍጋር ጸሓይ ወምግባይ አፍሪቅያ እግል ኢለአስሐብብ ፈርሀት ክልቅት ምንመ ዐለት፣ ሕኩማት ለድወል እበ ወደው መራቀበት ላኪን አስሐበቦት ለሕማም ክምሰል ተህወነ ልትሸረሕ። ቬኔዙዌላ እግል ሐሽም ሙሰላሕ ፋርክ ሰዳይት ወዴ እሉ ህሌት ዲብ ትብል ኮሎምቢያ ሸኬት። ርኢስ ኮሎምቢያ ኢቫን ዳኩ፣ ቬኔዙዌላ እግለ እብ ድግማን ልትነዘም ለሀለ ሐሽም ዲብ ሰዴ ድድ ዐደ ህጁማት እግል ሊዴ ተአሻኩቶ ክምሰል ህሌት አተመራ። ምናተ እግለ ሸካዊ ኢፋሎታይ በሊስ ለሀበት እቱ ቬኔዙዌላ፣ ኮሎምቢያ ድዳ ለአመመ ወራታት ትወዴ ክምሰል ጸንሐት መሸሬሕ። ርኢስ ቬኔዙዌላ ኒኮላስ ማዱሮ፣ ኮሎምቢያ ድድ ዐዱ ወራታት ዐስከርየት ወዴ ክምሰል ህሌት ዲብ ሸኬ፣ ዴሹ ዲብ መደጋግ እግል ልጽናሕ አማውር ሕሉፍ ክምሰል ዐላመ ልትአመር። ኮሎምቢያ ዲብ ወርሕ የናይር ናይ እላ ሰነት ሜርሓይ መትዐደይት ሕኩመት ቬኔዙዌላ ክምሰልቱ ኖሱ ለአርወሐቱ ለሼማ ኳን ጓይዶ ሐቆለ አየደት ምስል ቬኔዙዌላ ዲብ ክላፍ ክምሰል አቴትመ ተቃሪር ሸርሖ። ሓይሳም ወሓይሳት መጣብላትና አክባር ዲላ ተማ። ሰላመት ንትረኤ።